ເຫັນພາບສອງພໍ່ລູກນີ້ແລ້ວ ແຟນຄລັບ FC ຍິ້ມຢ່າງພາກພູມໃຈ. ເປັນພາບໃດນັ້ນ ກ່ອນອື່ນຂໍກ່າວຄຳວ່າສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທຊີເກດແຊນແນວ. ຕົກຄ່ຳຍາມເຢັນຄັບພີ່ນ້ອງ ຍາມມື້ແລງ ມາພໍ້ກັນ 5 ໂມງແລງ ກັບບັນຍາກາດເຢັນໆ ຈັກນິດຈັກໜ່ອຍຄັບ. ສະຫວັດດີແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼ້ານ້ອຍອຸ້ງອິງ ສູ່ຄູ່ສູ່ຄົນເດີຄັບເດີ. ຕົກຍາມມື້ແລງແລ້ວ ອາບນ້ຳກັນຫຼືຍັງນໍ? ກັບບັນຍາກາດຍາມກາງຄືນກະພຸ້ນລະຄັບ 10 ກວ່າອົງສາ. ພີ່ນ້ອງປ້ອງປາຍຫຼາຍຜູ້ຫຼາຍຄົນກະເບິ່ງແຍງສຸຂະພາບກັນແດ່ເດີ. ດັ່ງທີ່ເກີ່ນເອົາໄວ້ຄັບພີ່ນ້ອງ ພາບທີ່ພີ່ນ້ອງໄດ້ເຫັນໜາບອົກ ນັ້ນກໍຄືພາບບອສໂຈ ຫຼ້ານ້ອຍອຸ້ງອິງ ໄດ້ຍ່າງໄປນຳ ຄຸຍກັນໄປນຳ ປຶກສາງານປຶກສາການ ເວົ້າຫຍອກກັນໄປແດ່. ຜົມເຊື່ອໄດ້ເລີຍວ່າແຟນຄລັບ FC ຫຼາຍຜູ້ຫຼາຍຄົນແນມເຫັນຄັບ ມີຄວາມສຸກ ຍິ້ມຢ່າງມີຄວາມສຸກ ຍິ້ມຢ່າງອົບອຸ່ນໃຈ ສຳລັບສອງພໍ່ລູກຄູ່ຮາ ສອງພໍ່ລູກຄູ່ບຸນ ສອງພໍ່ລູກຄູ່ບາລະມີກໍວ່າໄດ້ ສຳລັບບອສໂຈ ຫຼ້ານ້ອຍອຸ້ງອິງ. ຖືກັນວ່າຮ່ວມທຸກຮ່ວມສຸກກັນ. ພີ່ນ້ອງມິດໝໍແຄນ ແຟນໝໍລຳ ຜົມເຊື່ອໄດ້ເລີຍ ຫຼາຍຜູ້ຫຼາຍຄົນຄັບ ນຶກຄິດໄປນຳ ເອ ສອງພໍ່ລູກນີ້ຄືກັນແທ້ ບໍ່ວ່າຈະເປັນທ່າທາງການຍ່າງ ອຸປະນິໄສໃຈຄໍ ການກິນການຢາກ ການໃຊ້ຊີວິດນີ້ລະມ້າຍຄ້າຍກັນຄັບ ສ່ຳກັບເປັນພໍ່ລູກກັນອີ່ຫຼີ ສາຍເລືອດດຽວກັນເອົາໂລດ. ສຳລັບຫຼ້ານ້ອຍອຸ້ງອິງ ບອສໂຈ ຜູ້ຢູ່ບອສໂຈນີ້ຕ້ອງຍອມຄັບ ເປັນຜູ້ໜຶ່ງຜູ້ດຽວທີ່ໄດ້ເວົ້າຕອບໂຕ້ບອສໂຈໄດ້ດົນໄດ້ນານ ແລະບອສໂຈຕ້ອງຕາມໃຈ ຕ້ອງເອົາໃຈ ບໍ່ກ້າຂັດວ່າຊັ້ນເຖາະ. ສຳລັບຫຼ້ານ້ອຍອຸ້ງອິງ ລູກຄ້ຳລູກຄູນ ລູກຮັກລູກແພງ ລູກທີ່ນຳພາຄວາມສຳເລັດເຂົ້າມາສູ່ອົງກອນ ເຂົ້າມາສູ່ຊາຍຄາເນາະ. ເວົ້າໄປນຳ ພາເບິ່ງບັນຍາກາດໄປນຳຄັບ ຍາມມື້ແລງ ກັບບັນຍາກາດດວງອາທິດໃກ້ຊິຕົກດິນເນາະ. ພີ່ນ້ອງປ້ອງປາຍຫຼາຍຜູ້ຫຼາຍຄົນກໍຄືຊິອາບນ້ຳອາບໃນແລ້ວລະ ເພາະຊ່ວງນີ້ທາງອີສານບ້ານຂອງເຮົາກໍໜາວ ພາກເໜືອອີສານນີ້ໜາວ ສ່ວນພາກໃຕ້ພາຍຸຝົນ ກໍເປັນກຳລັງໃຈໃຫ້ຄັບ ສຳລັບຜູ້ທີ່ປະສົບໄພເນາະ ກໍຈັກຊິຊ່ອຍຈັ່ງໃດ ໄດ້ແຕ່ສົ່ງແຮງເຊຍ ສົ່ງແຮງໃຈໄປໃຫ້ ຊີວິດຕ້ອງດຳເນີນຕໍ່ໄປ ຕ້ອງຢູ່ໃຫ້ໄດ້ ຢູ່ໃຫ້ເປັນ ຄືກັບຫຼ້ານ້ອຍອຸ້ງອິງນີ້ລະ ບອສໂຈ ເພິ່ນໄດ້ກ່າວເອົາໄວ້ ຕ້ອງຢູ່ໃຫ້ໄດ້ ຕ້ອງຢູ່ໃຫ້ເປັນ ເຂົ້າມາຢູ່ໃນວົງ ອັນດັບແລກນັ້ນຄື ຕ້ອງຢູ່ໃຫ້ໄດ້ ບໍ່ແມ່ນວ່າຢູ່ໄດ້ ຢູ່ໄດ້ ມັນຕ້ອງຢູ່ໃຫ້ໄດ້ ຕ້ອງທຳໃຈກ່ຽວກັບວົງການໝໍຮ້ອງໝໍລຳ ຄວາມ ໝໍຮ້ອງໝໍລຳກໍໃຊ້ຊີວິດແບບຕົກລະກຳລຳບາກເນາະ ມັນບໍ່ໄດ້ຢູ່ສຸກສະບາຍ ນອນກາງດິນກິນກາງຊາຍ ທັງຮ້ອນທັງແດດ ທັງໜາວທັງຝົນ ຕ້ອງປະສົບຫຼາກຫຼາຍເຫດການ. ຢ່າງຫຼ້ານ້ອຍອຸ້ງອິງກໍໄດ້ປະສົບພົບເຈີກັນມາເບິດສູ່ສິ່ງສູ່ຢ່າງແລ້ວ ຮ້ອນກໍຮ້ອນ ຝົນກໍຝົນ ນ້ຳຖ້ວມກໍພໍປານນັ້ນ ເຫັນບໍ່ຄັບ? ໜາວກໍໜາວ ບາດນີ້ມາເຈີຄວາມໜາວ ຫຼາຍຄົນຢູ່ໃນວົງການໝໍລຳກໍຕ້ອງທຳໃຈ ເວົ້າງ່າຍໆ ຕ້ອງເຮັດໃຈແໜ້ນໆ ເຮັດໃຈໃຫ້ໜັກໆ. ຄິດເຖິງຫຍັງຄັບ? ຄິດເຖິງຄວາມເກົ່າຄວາມຫຼັງ ກ່ອນທີ່ຊິມາຢູ່ວົງໝໍລຳ ຕັ້ງໃຈມາເຮັດຫຍັງ? ຕັ້ງໃຈມາຫາເງິນຫາຄຳລະຄັບ ອັນດັບແລກເນາະ. ຫຼ້ານ້ອຍອຸ້ງອິງກໍຍັງວ່າ ຂໍໃຫ້ມີງານເຮັດ ຂໍໃຫ້ໄດ້ເງິນສູ່ມື້ລ້ຽງຄອບຄົວແຄ່ນັ້ນ. ແຕ່ຄວາມດັງຄວາມປັງນີ້ມັນເປັນຜົນພອຍໄດ້ ມັນເປັນກຳໄລຊີວິດຂອງຫຼ້ານ້ອຍອຸ້ງອິງທີ່ປະສົບພົບເຈີ. ມັນກໍຂຶ້ນຢູ່ກັບບຸນນຳພາວາດສະໜານຳສົ່ງຂອງແຕ່ລະບຸກຄົນລະຄັບ. ບາງຄົນກໍເກັ່ງ ມີຄວາມສາມາດຫຼາກຫຼາຍ ບໍ່ປະສົບຜົນສຳເລັດ ບໍ່ໄປເຖິງຝັ່ງຝັນ ບໍ່ໂດ່ງ ບໍ່ເດັ່ນ ບໍ່ດັງກໍມີ. ບໍ່ແມ່ນວ່າເກັ່ງແລ້ວມັນຊິເດັ່ນ ມັນຊິດັງໄດ້ເດ້ຄັບ. ສ່ວນໜຶ່ງມັນຕ້ອງເປັນຄົນ ເວົ້າງ່າຍໆ ມີບຸນວາດສະໜາພໍສົມຄວນ ຈັ່ງຊິໂດ່ງ ຈັ່ງຊິເດັ່ນ ຈັ່ງຊິດັງໄດ້. ຢ່າງຫຼ້ານ້ອຍອຸ້ງອິງເອງນີ້ ບໍ່ຕ້ອງເວົ້າຮອດຈອດເຖິງຫຍັງຫຼາຍຄັບ. ດັງຊົ່ວຂ້າມຄືນ ແລ້ວກໍດັງມາຕະຫຼອດ ຊິຮອດ 3 ປີແລ້ວ. ປີໃໝ່ນີ້ ເດືອນມົກກະລາ ວັນທີ 14 15 ກໍເຂົ້າຂວບ 3 ປີເຕັມ ທີ່ຫຼ້ານ້ອຍອຸ້ງອິງໄດ້ເຂົ້າມາສູ່ວົງການໝໍຮ້ອງໝໍລຳ. 3 ປີ 4 ເທີມ ວ່າ 4 ລະດູການເຂົ້າເນາະ ຂອງຫຼ້ານ້ອຍອຸ້ງອິງ. ກໍຖືວ່າເປັນເດັກນ້ອຍຜູ້ໜຶ່ງຜູ້ດຽວທີ່ເຂົ້າມາແລ້ວດັງປຽງປຣາງ ເຂົ້າມາແລ້ວປະສົບຜົນສຳເລັດໃນຊີວິດເລີຍ. ໄດ້ຮັບການສະໜັບສະໜູນຈາກ FC ແຟນຄລັບມາກມາຍລົ້ນຫຼາມ. ຖືວ່າເປັນສິນລະປິນໝໍຮ້ອງໝໍລຳຄົນແລກແຫ່ງວົງການໝໍຮ້ອງໝໍລຳເລີຍກໍວ່າໄດ້ ສຳລັບຫຼ້ານ້ອຍອຸ້ງອິງເອງ ທີ່ມີກະແສນິຍົມບໍ່ຂາດສາຍ ດ້ວຍຄວາມຮັກຄວາມແພງຂອງຜູ້ເປັນພໍ່ ຢ່າງບອສໂຈ ຫົວໜ້າຜູ້ນຳທີມງານເນາະ ແລະ ຫຼາຍຜູ້ຫຼາຍຄົນໄດ້ຊ່ອຍກັນປະຄັບປະຄອງ ໄດ້ຊ່ອຍກັນສະໜັບສະໜູນ. ລ່າສຸດນັ້ນກໍຄືຈະມີໜັງນີ້ລະ ກຳລັງຖ່າຍທຳ ໜັງເລື່ອງຫອບຝັນ ຊີວະປະຫວັດຂອງຫຼ້ານ້ອຍອຸ້ງອິງ. ຝາກຕ້ອນເອົາໄວ້ຄັບ ກຸ່ມປິດ ສາວນ້ອຍເພັດບ້ານແພງ 1 ເຖິງ 6 ທັນວາ 100 ບາດ 3 ມື້ 278 6 ມື້ 555. ເອົາ ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ ເບິ່ງບັນຍາກາດເຢັນໆ ສວຍໆ ງາມໆ. ພໍ້ກັນຄລິບໜ້າ ສະບາຍດີຄັບຜົມ ຢູ່ດີມີແຮງເດີຄັບເດີ.